ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେ ସମସ୍ତେ ମା ସମଲେଙ୍କ ଦୟାରୁ ଭଲସେ ଥିବେ। ମୁଇଁ ରିନା, ମୋର ଚ୍ୟାନେଲ ଅରିନା ସମ୍ବଲପୁରୀ ବ୍ଲଗ୍କେ ଆପଣମାନଙ୍କେ ବହୁତ ବହୁତ ସ୍ୱାଗତ। ଏଇଟା ତ ଭୁଜି ଦିନର ଭିଡ଼ିଓ ଏ। ଭୁଜି ଦିନ ବୋଲେ ଖାଇଖୁଆ ସାରିଲୁ, ଆଉ ଏଇଟା ସବୁ ବାସନ ବୁସନା ମାଜି ମୁଜା ସାରିଲୁ, ଟିକେ ରେଷ୍ଟ ନେଲୁ, ଆଉ ତାପରେ ଆମେ 7 ବଜେ ବାହାରି ଯାଇଛୁ ରାଜେନ୍ଦ୍ର ପାର୍କକେ, ଯେନ କି ଆମେ ନ୍ୟୁ ଇୟର୍ଟା ସେଲିବ୍ରେସନ୍ କରିଛୁ। କେକ୍ କାଟିକରି କେକ୍ ଯାଇଛୁ, ଆଉ କେନ୍ତା ହିସାବରେ ସେଲିବ୍ରେସନ୍ କରିଛୁ ଯେ ସବୁକିଛି ଆପଣମାନେ ଇ ବ୍ଲଗ୍ରେ ଦେଖ୍ବାର୍ ଲାଗି ପାଇବେ। ବିନା ସ୍କିପ୍ କରିକିରି ବ୍ଲଗ୍କେ ଲାଷ୍ଟ ତକ୍ ଦେଖୁନ୍। ସାତଟା ଏତିକି ଅଣୁଛୁ ଆଉ ଆମେ ଏଇଟା ଆସିଛୁ ଦେଖୁନ୍ ରାଜେନ୍ଦ୍ର ପାର୍କକେ ସନ୍ଧ୍ୟା ଟାଇମ୍ରେ। ସେଥିପରେ ତ କେତେ ମଜା ମଜଲିସ୍ କଲୁ ଦେଖିଲେ, ଆଉ ଫେର୍ ଏଇଟା ଆସିଲୁ ସନ୍ଧ୍ୟା ଟାଇମ୍ରେ ବୁଲି। ଆଜିକା ନ୍ୟୁ ଇୟର୍ଟା ଯେନ୍ କେଉଁ ଟିକେ ବୁଲି ବୁଲା ନି ଗଲେ ଭଲ ଲାଗେ ଭାବିଲୁ, ଆଉ ଫେର୍ ଆମେ ଟିକେ କଥାବାର୍ତ୍ତା ହେଲୁ, ଆଉ ଫେର୍ ଏଇଟା ପଳେଇ ଆସିଲୁ ଆମର ରାଜେନ୍ଦ୍ର ପାର୍କକେ। ଦେଖ କେନ୍ତା ଆସିଛେ ରାଜେନ୍ଦ୍ର ପାର୍କ, ଏଇଟା ହେଉଛି ଆମର ରାଜେନ୍ଦ୍ର ପାର୍କ। ଫେର୍ କାଣା ହେଇଛି ଯେ ଦେଖମା, ଏଇନେ କେକ୍ କୁକା କାଟମା, ମସ୍ତ ଏମିତି ଏନ୍ଜୟ କରମା ଆସିକା ନ୍ୟୁ ଇୟର୍ର। ଆମେ ମସ୍ତ ହେଇଛି ଦେଖ, ଖୁଜି ଜପାଇ ଆର କାଁ ଆସିନି ରାଜେନ୍ଦ୍ର ପାର୍କ ନା ରାଜେନ୍ଦ୍ର ପାର୍କ କି ରାଜେନ୍ଦ୍ର ପାର୍କ କାର ଆତ୍ମାରେ କିନ୍ଦ୍ରୁଛି ନା। ଚାଲ କେନ ଗୋଟେ ବସ୍ମା, ବୋ ଚାଲ କେନ ଗୋଟେ ପୁରା ଲାଇଟିଂ ଆଉଛି ସେନେ ବସ୍ମା। ଚାଲ ଆସିଗଲୁ ଆମେ ଇହାଦେ ଏଇଟା ରାଜେନ୍ଦ୍ର ପାର୍କ, ରାଜେନ୍ଦ୍ର ପାର୍କ ଇହାଦେ ଟିକେ ଏନ୍ଜୟ କରୁ। କେକ୍ କାଟି ହେଉଛି ନ୍ୟୁ ଇୟର୍ ରଖ ରାତି 12 ବଜେ ତକ ତ ଅଟକିଲେ ତାର ବିଲ୍ ହେବା। ଆମେ ସମସ୍ତଙ୍କେ ହେପି ନ୍ୟୁ ଇୟର୍। ଆଉ ହେପି ନ୍ୟୁ ଇୟର୍ ବୋଲ ଆଡଭାନ୍ସ, ହେପି ନ୍ୟୁ ଇୟର୍ ଆଡଭାନ୍ସ। କେନ୍କେ ଆସିଛ କାଣା ଯେ କହ, କେନ୍କେ ଆସିଛ? ଖାଲି ବାର୍ବି ପାଖେ ଏନ୍ତା ଏନ୍ତା ଏକେ ହଲେଇ ଦେଲୁ। ପାର୍କ ଆସିଛୁ, ପାର୍କ କେ ପାର୍କ, ପାର୍କ ଆସ୍ତା ହେ ରାଜେନ୍ଦ୍ର ପାର୍କ ଆସ୍ତା ହେ ଆଶା କରିଛି। ଅଚ୍ଛା ଲାଗ୍ତା ହେ ଆଶା କରତା ହେ ରାଜେନ୍ଦ୍ର ପାର୍କ ଅଚ୍ଛା ଲାଗ୍ତା ହେ। କିଛି ଲଜିକ ନି ରହିଲା କଥା ତ, ଏନ୍ତା ବାହାରି ନ କିଛି ଲଜିକ ନି ରହିଲା। ଆପଣମାନଙ୍କ ଲାଗି ବସୁ, ହଉ ଭଗବାନ କେ ମି କାମନା କରୁଛି, ପ୍ରାର୍ଥନା କରୁଛି ସମସ୍ତଙ୍କ ଜୀବନ ସୁଖମୟ ହଉ, ଶାନ୍ତିରେ କାଟୁନ୍, ସମସ୍ତଙ୍କର ବୋଲେ ଉନ୍ନତି ପଥରେ ସମସ୍ତେ ଆଗେଇ ଚାଲୁନ୍, ଏତିକି ଆମେ ଭଗବାନ ହେଲେ ପ୍ରାର୍ଥନା କରୁଛୁ। ଆଉ 2023ଟା ଯେତେ ବି ରୋଗ ବ୍ୟାଧି ଆର କାଳା କାଳା ଯେନ୍ ହେଇଛେ ସବୁକେ ଭୁଲିଛେ କରି, ଆବାର 2024ଟା କେନ୍ତା କରି ଭଲସେ ହଉ, ଏଇଟା ୱିଲ୍ ୱେଲ୍ ୱିସର୍ କରୁନ୍ ଆମକୁ ମାନଙ୍କୁ ବି, ଆମେ ବି କରୁଛୁ ଆପଣମାନଙ୍କୁ। କମେଣ୍ଟ ବି ଜଣାବେ କେନ୍ତା କେନ୍ତା ରହିଲା ଆଜି ଦିନ, ମାନେ 31 ତାରିଖ ଦିନ ବେଲେ ଆମର ଯେନ୍ ଯିବା ବର୍ଷର ଲାଷ୍ଟ ଦିନ ଆଜି ସମସ୍ତଙ୍କୁ ତାପରେ ଆଡ଼ଭାନ୍ସ ହେପି ନ୍ୟୁ ଇୟର୍। ଆମର ନ୍ୟୁ ଇୟର୍ର କେକ୍ ଏଇଟା ଆସିଗଲା, ଜଷ୍ଟ ଆମେ ଏଇଟା କେକ୍ କାଟିକି ଏନ୍ଜୟ କରମୁ। ହେପି ନ୍ୟୁ ଇୟର୍, ହେପି ନ୍ୟୁ ଇୟର୍, ହେପି ନ୍ୟୁ ଇୟର୍। ଖାଇଦିଅ।
Happy New Year. Thank you. Every rose time hai. Yaad nahi. So tasty. Wow. It's more sweet, Nanda. Yeah. So tasty. Sweet, Nanda. It's a beauty queen, Nanda. Hala, hala. Nane, mukhamukhi ni koro. Mukhamukhi ni koro. Yeah.
बोदों का फैमिली सब बैंग है शॉट बोलो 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 देखो गाइस हमें दूजी तरह छु तमे मने दूजी गुली छा नहीं नहीं दूजी थी ना कमेंट नहीं करना अच्छा गाइस चलो चलो ये है हस्तियां हस्ती मुद्दो आज ही दुली रा हालत गल्ला कारा भाबू थबा जानी छ 2023 रे कास आज दिने तो मते छाड़ी दी थी ते ये है हस्तियां फैमिली छा देखो इटा गुटे लंगुटे आला हस्तियां फैमिली हाथी हाथी जत बले दुलसी माकड़ अंता उले हसी चाटिया बोटा माकड़ रे हला हला जो असे न गुटे देखो माकड़ केंदा देखु जे हाय बाय से वीडियो तो हेटा थिला 31 तारिख रो आ एटा जेंटा 1 तारिख आमे जेथलो ज्वेलरी ठानके टिके मंगलसूत्र गुटे अनबार थिला आ मोर जुना हार जेंटा टिके छिड़ी छुड़ा जेथला बेले सेटा के नोआ करी टिके बनाबार अछि सेतिले आमे एटा ज्वेलरी ठानके जेथिलो मंगलसूत्र गुटे मई आनी छे आ देखा मैं केन मंगलसूत्र केंतर आज आपन मन को सेटा शेयर करमी वीडियो रे कंटिन्यू रहतुन आ ई मंगलसूत्र केंता हे छि मते टिके कमेंट करिक जनाबे बल दिस चेकनी जे इटा तो ट्रेंड रे यहा दे चली छै इंता मंगलसूत्र हेतिले एंतरा गुटे आनमी बोली भाभी करी इटा मैं देखु दिली हैप्पी ईयर फ्रेंड्स माने समस्त को आज मते गिफ्ट मिलला देखो एटा गुटे गिफ्ट मिलतिला आ एटा गुटे गिफ्ट मिलला होला पहला ताले बिरा गिफ्ट मिली छे मंगलसूत्र हेतिले मैं बहुत पूरा खुश होछे आ सामी गुटे पूरा मने गिफ्ट दे देला बहुत पूरा खुश लागसी आ बहुत भल लागला हेतिले एसके समस्त को अगेन हैप्पी ईयर समस्ते भल से रहो खुश रे रहो तंदुरुस्त रहो भगवान समस्त कर मंगल करुन मां समस्त मां समले समस्त के घंटो कोठे रखी दउन आ समस्त कर परिवार सुख शांति रे रहो एतकी मई मां करनो प्रार्थना कर गिरी मोर ब्लॉग टाइम में रखु छे ठीक है से बाय बाय वेलकम टू हैप्पी ईयर 2024